งนี่เขาล้วนแล้วก็คงถึงมันไม่ได้อยู่คนเนี่ยคนนี้เนี่ยไม่สามารถพูดได้คนนี้เรียกสิ่งนั้นมันไม่ได้ไม่เดียวเนาะบูรณาการอนุบาลีบูรณาสังดีอนุบดีที่ตั้งบ่าวธรรมนันนามะธรรมนันไว้บูรณาการเฟียรูดอนดีนั้นอนุบาลีมาเสกทุ่มสับบุรีสิบบูรณาสังดีเฟียรูดอนลามินอนุบดีมาเสกทุ่มสับบุรีสิบที่ตั้งบ่าวธรรมนันทุยงาปรมาดุยตั้งบ่าวอุดุเดียวนามะธรรมอุญญาอุดุลีนั่นไงไม่ได้ไงยังไงบรมสุราพยายามอยู่ตรงนี้เวลามันท้องนั้นพัดปวดเลยขามาละดิ้นเลยเนี่ยพยายามอยู่ตรงนี้เวลามันมันพัดปวดเนี่ยถ้าเรื่องเว้นนามไปปรมาสัตยาไปดวงวิญญาณไปลุมาลุติกุลมิสิยังไงนับบรมเดียร์พยายามบุญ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 สิได้พิได้แต่เราดาวปรมาเบลุသိလို့ပြစားလို့ဖျားပွဲမှာသိတော်မူမြင်တော်မူတဲ့ဖျားလူကပြောမှာသိတယ်ပြစားမှန်ပါရဲ့ပရိသတ်ဘုရားသံဃာမှာကြည့်ရစပြီးတော့သံဃာလဲတယ်ဘောဘုံမျိုးဆိုဖြစ်တာစလဲဟာအဝိဇ္ဇာစမှန်ပါရဲ့အဝိဇ္ဇာဟာသစ္စာမသိဘူးသူ့အခြေခံဖြစ်တဲ့ပရမတ်ကိုတော့မသိဘူးမသိလို့မိမောက်တဲ့ပုဂ္ဂိုလ်သတ်တော်နဲ့သံဃာလဲတာမှန်ပါရဲ့ဗျာယုံနာပရမတ်သံဃာလဲတဲ့ကိစ္စမဟုတ်ဘူးအဲ့တော့သံဃာမလဲအောင်ဘယ်နဲ့လုပ်လဲဆိုဖရာကြီးဥတော်နေမဲလာမဲလို့မထွက်ပေါ်ရင်တဏှာကတိကမြတ်စွာဘုရားတို့ဒီအနုပါဏဝါမဖြစ်မပွက်တော့လောကတဏှာကတိကမြတ်စွာဘုရားတို့ဒီဥပါဏဝါဖြစ်ပြန်တော့လောကသေသာသဘောဝဓမ္မလံသူယုံနာပရမတရားတို့ယုံနာပရမတရားတို့ဒီခိတာဝါတည်သီသာတိဥပါဏဝါဖြစ်သီသာတိခန္ဓာငါးပါးတွေဖြစ်တာယုံနာတစ်ပါးတွေဖြစ်တာဘုရားပို့ဖို့မပို့ဖို့ဖြစ်တာလေဖြစ်ပါလေကာလပို့ကြပဲသဗ္ဗဒီအဝိဇ္ဇာပြည့်စုံသင်္ခါရဆိုရင်အဲ့ဒါလူနာပြေမတ်တော်စသဖြင့်အဲ့ဒီဥစ္စာတွေကိုဖြစ်အောင်လုပ်ပြီးတော့ဖြစ်လာတဲ့ဥစ္စာဝိညာဉ်လုံးသလနဲ့ဖတ်တော့ဝင်တာလေဝိပါကကိုခန္ဓာနဲ့လဲတာပဲတတ်တော်မှန်ပါရဲ့ဗျာအဲ့ဒါဒီအလေရက်ဖို့ကတော့ဘုရားပို့လာမှအလေရက်တကိစ္စဘုရားပို့လာတော့လည်းပဲမင်းမောင်ကျပုဂ္ဂိုလ်သတ်တော်နဲ့အလေရက်လို့မရဘူးအမှန်တရားပရမတ်ကိုဖော်ထုတ်ပြီးတော့ပရမတ်ကိုသိသွားမှပြတ်တဲ့ကိစ္စဖြစ်တယ်မှန်ပါရဲ့ဗျာအဲဒီတော့အခုမြတ်စွာဘုရားသာသနာတော်မှာရှိတဲ့ပရမတ်ထဆိုတဲ့သဘောဝတရားကိုသိအောင်အားထုတ်ရတာမြတ်စွာဘုရားကြီးသံဃာပြတ်တောင်းအလုပ်ကိုစတင်ပြီးတော့အဲ့ဒါလုပ်တာလုပ်တဲ့ကိစ္စပဲမိမိတို့ဘုရားမြတ်စွာသာသနာမှာဖြစ်တဲ့ဘုရားကြီးရေလို့မရဘူးအနာမတက်ဘုရားဘိက္ခူသာသနာတော်ပုပ္ပါကောဒီနတ်မြတ်ကြီးဘဝရည်လာမရင်နိုင်နဲ့ပရမရုပ်ပဲဖောက်ပြန်တဲ့သဘောပဲပရမနာမ်ပဲသိတတ်တဲ့သဘောပဲဘယ်လိုမှမသိဘူးသိရင်လည်းပဲအဲ့ဒါဒီသာသနာလဲတဲ့ဆဲမပါတော့မပါဘူးအဲ့တော့ဒီယုံနာပရမကိုသိတာဟာကုထုဆောင်တို့ရဲ့အရာမဟုတ်ဘူးလို့ပြတာမှန်ပါရဲ့ခင်ဗျာမင်းတို့တကယ်တော့ဒါဘုအတိအကျပြောရင်တော့ခန္ဓာဝရမှာတကယ်ဉာဏ်နဲ့သိပြီးတော့ဖောက်ပြန်တဲ့သဘောပဲသိစိတ်ချာသိရင်အဲ့ဒီသိတဲ့အခြေကပုထုဆောင်သိမဟုတ်ဘူးလေကျေရာရီပြောတာဟုတ်လားဘာလို့လဲဒီပရမတ်ဆိုတာပုထုဇဉ်သိကောင်းလိုက်ရမဟုတ်ဘူးသာသနာတရားကျင်းလီလာခဲ့တဲ့ဥစ္စာပုထုဇဉ်အနေနဲ့ကျင်းလီလာပရမတ်ကိုသိတဲ့ကိစ္စမဟုတ်ပရမတ်မသိဘူးပရမတ်သိရင်သူထွက်ပြီပဲအဲ့ဒါအခုဒီကကျေရာရီပရမတ်မသိလို့သံဃာလဲတယ်ဆိုတော့သဘောပေါက်ထားတော့ပရမတ်ကိုအတတ်နဲ့လူနည်းနဲ့မြင်မြင်သိဖို့လိုပါမှန်ပါရဲ့ခင်ဗျာအဲ့ဒါဓမ္မနုပါဒရာကိုကြိုက်လာအဲ့ဒီချက်ဒီဓမ္မနုပါဒရာပြညာနဲ့ပရိကံတွေလုတ်ပြီးတော့တဲတွေရတဲ့ကိစ္စမဟုတ်ဘူး။ညံ့ๆသိဖို့။ကျားမဲ့စုမညာသိဖို့ကစာအုပ်ထဲမှာရှင်းရှင်းလင်းလင်းရေးထည့်ထားတယ်။သာသနာတရားလွတ်လာခဲ့လို့ဆိုတာပြည့်ညံ့လာခဲ့တယ်။ပြည့်ညံ့တဲ့အချိန်ကုန်သွားပြီ။နောက်ထဒီပရမတ္ထတရားမှသာလျှင်သာသနာဆက်မလို့သိတဲ့အတွက်ဒီပြည့်ညံ့မိမောက်ကျပုဂ္ဂိုလ်သတ္တဝါစသည်ဖြင့်ဒီအလုပ်တွေလည်းတော့အချိန်မပေးနိုင်ဘူး။ပြည့်ညံ့တဲ့အချိန်မပေးနိုင်တော့ဘူး။ပရမတ္ထသိဖို့လုတ်တဲ့ကိစ္စပရမတ္ထကိုသိမှမသိမချင်းလည်းပဲအကျိုးတရားကြီးသူဟာစတဲ့လေ့ကျင့်ပြီဆိုတော့အကျိုးတရားပါလာတယ်။ဒါတာကတော့မဲ့ပဲဖူဝဲစတယ်ပဲဒီလိုသာကျင်းစီအကျိုးတရားကိုခိုင်ခိုင်မာမာမပြောနိုင်ဘူးလား။ဒီအတွင်းမှာဖြစ်တဲ့အကျိုးတရားတော့ပါပြီလားဖြစ်။မှန်ပါတယ်။မြတ်စွာဘုရားခန္ဓာဝကသာယုပါဠိတော်
ဥပါဒပြိဝတ္တသောက်ပဲစီမေဘဥပါဒနဲ့ခန္ဓာကတ္တမေပစ္စရူဥပါဒနဲ့ခန္ဓာဝေနုပါဒနဲ့ခန္ဓာခန္ဓာ၅ပါးကိုခေါ်ပြောတယ်သိချာလားထောက်ကြည့်မိမိတို့ဒီထဲမှာအသိဘယ်လောက်ပါလဲဆိုခန္ဓာ၅ပါးရှိတယ်လေမြတ်စွာဘုရားဒါဒီခန္ဓာ၅ပါးရှိတဲ့အ ਨੇ ကနာသီအကျဉ်းခန်းနဲ့တရားထုတ်တယ်ယောဝကိယောစံပိခွေဤမေပစ္စပါဒနဲ့ခန္ဓာသတုပြိဝတ္တရထကုတ္တနတ်ပညာသိခန္ဓာ၅ပါးတို့၌ရူပခန္ဓာဆိုတဲ့ဖောက်ပြန်မှုအပေါင်းကလေးပါးသောအချက်အလက်ရေးလည်းလည်းမသိသေးနေဝတ္တဝံဘိဝေသတုကေလောကေသမာရိကေသဗ္ဗေမောဒါလို့မသိသေးတဲ့အချိန်ခါကငါဒီအနုတ္တရသမာသံဝတ္တိအဘိသမုတ်တော်အလုံးလုံးသောတရားတို့ဒါကလည်းအတုပရှိမြတ်တဲ့အသိမျိုးကိုရတဲ့သတ္တဉာဏ်ကိုရပါပြီလို့နေဝပစ္စညာတိငါဝမခံဘူးခန္ဓာရဲ့အကြောင်းရေးရေးလည်းလည်းလေးပါးသောအချက်အလက်မသိဘူးမသိသေးလို့လေးပါးသောအခြေအရဆိုဒုက္ခလို့ရနေရောဓမ္မကရူပခန္ဓာမှာလည်းဒီလေးပါးဝေဒနာပညာသင်္ခါရဝိညာဉ်နာခန္ဓာတွေမှာလည်းလေးပါးဒီအဲ့တော့လေးပါးလေး20ဝိသတိအာဃာရ20သောအခြေအရဖြင့်မသိမချင်းငါသည်လောက3ပါး၌အတုမရှိညက်တဲ့အလုံးစုံသောတရားကိုသိတဲ့ဖျားဖြစ်ပြီးလို့ငါဝမခံပါဘူးတဲ့ဟဲ့နောက်တော့အဲအထာရတောစခေါ်ပြီးကိုဤမေပစ္စုပ္ပါဒနဲ့ခဏနေအကျေခါလိုက်ငါလေ့ကျင့်ရင်းနဲ့ဒီခန္ဓာငါးပါးနဲ့လေးပါးသောအချက်အားဖြင့်ယထာဘုဒ္ဓအပညာသိမှန်နဲ့ကံနဲ့တိုင်ငါသိအပိုင်သိအဲ့ဒီခါမှာသာဓုကေလောကီနတ်နဲ့တူသောလောကဗြဟ္မာနဲ့တူသောလောကအားလုံးလောကမှာသံသာသမုဒ္ဒေအဘိဓမ္မုဒ္ဓောတိပစ္စညာသိငါဒီအတုမရှိမြတ်တဲ့အလုံးစုံသောတရားသိတဲ့ခရားဖြစ်ပြီးလို့ငါဝန်ခံလို့အဲ့ဒီဝန်ခံပြီးဆိုတဲ့ခြေအားစပြီးဘယ်သူမဆိုဒုက္ခနဲ့သမုဒိယနဲ့နိရောဓနဲ့မဂ္ဂနဲ့သတုပရိဝတ္တနဲ့ပတ်သက်လာပြီးတော့ဘလူးဖြစ်လာပြီးတော့ဆောရကတက်နေအပိုင်လည်းသူသိတဲ့ကြောင့်သူပြောမှာမှန်ပါတယ်ဆက်ကြဒီဟိုဟောခြင်းနဲ့ခြေညာတယ်အဲ့တော့ကတိသသတုပရိဝတ္တလေးပါးသောခြေအားဆိုတာဘာလဲဆိုရင်နဲ့ရူပံအဘိညာသိရူပံထောက်ပြမှုကိုအဘိညာသိလုံးလုံးကဲကဲခိုင်ခိုင်မောင်မောင်တိတိကျကျမိမိရသာသည်ဟုတ်လားမှန်ပါဗျာအဲ့ဒါပရမရူပခန္ဓာဆိုတဲ့ဖောက်ပြန်မှုအပေါင်းအဲ့ဒီဖောက်ပြန်မှုအပေါင်းကသိပါဆိုတဲ့ဥစ္စာဒီမှာမြတ်စွာဘုရားညွှန်ထားတယ်မိမိပြက်ပြက်သက်သက်သိဖို့ဆိုအဘိညာသိပါဠိရဓာတ်ပုတ်ပြရတော့အဘိအညာသိအညာသိဆိုတော့သာမသိတယ်ဒီအဘိဆိုတော့လုံးလုံးကဲကဲထူးထူးခြားခြားသိတယ်ဒီအဘိညာသိရူပသမှုတရားအဘိညာပေးဖောက်ပြန်မှုတို့ဖြစ်ခြင်းအကြောင်းအဲ့ဒါကိုလည်းထူးထူးကဲကဲထူးထူးခြားခြားလုံလုံကဲကဲကိုငါသိရူပနိရောဓအဘိညာသိဖောက်ပြန်မှုတို့ချုပ်တဲ့ပြက်တဲ့သဘောကိုလည်းအထူးလို့ငါသိရူပနိရောဓဂ ామ ဏိပရိပလအဘိညာသိဖောက်ပြန်မှုတို့ဖြစ်ကြောင်းချုပ်ကြောင်းသဘောတရားကိုအဲ့ဒီသဘောတရားရဲ့လို့လည်းငါသိထူးထူးကဲကဲထူးထူးခြားခြားငါသိကြီးတဲ့အဲ့ဒါကိုသာပြောတယ်ဒါကလုံးခန္ဓာ၅ပါးမှာအဲ့ဒီလို၄မျိုး၄မျိုးနဲ့သိသွားတာမျိုး၂၀လည်းပြည့်ရောအထူးထူးဆဲရတဲ့ခါတဲ့အလုံးစုံသောလောကမှာငါဒီအတုအနုတ္တရပါမသဘောဒိတ်အဘိသမ္ပုဒ္ဓောတိပစ္စညာသိငါဖျားဖြစ်ပြီလို့ဝန်ခံတယ်ဟုတ်လားအမှန်ပါဗျာသာဝကအတွက်ကိုဉာဏ်နဲ့ကိုအတိုင်းအတာနဲ့ထူးထူးဆဲရသိနိုင်လို့ရေရူပတခုတည်းနဲ့မိမိတို့ဒါထောက်ဝတ်ကြရအောင်အဲ့လိုဖြစ်တယ်သောရေကြီးစီရေကြီးစီဘိက္ခုသမလာဝဗျံတော်ဘိက္ခုခြေသားတို့ရေကြီးစီအကျဲမှမိတုံတဲ့ဥပသမလာဝယဟန်နေလောဗျံနာဝပုံနာလီလောခေဝဤသို့ရူပံဖောက်ရံမှုသောအဘိညာယအဲအဘိညာယသိပြီးတော့ခေဝဤသို့ရူပသမှုတဲ့ဖောက်ရံမှုတို့ချက်ချင်းကိုအဘိညာယအထူးသိခေဝဤသို့ရူပနိရောဓဖောက်ရံမှုတို့ချက်ချင်းကိုအဘိညာယအထူးသိเออไอ้ตัวรูปนิโรธกามิปริปิฏาผ่องหยังมุโตผิดเจ้าชุบจองตี้เนี่ยญาณอภิญญาอสุตินตี้ด้วยรูปก็ผ่องหยังมุโตไนปิฏายะญูจินล่ะวิรากะตวยราหุเป็นเองล่ะนิโรธาชุบแยกเองก็ปริปันโนเล่จินอะดิหอดิพี่เตถุปุคคโรดิตุปริปันละก็ซอเล่จินโหยยีเจตุโตดิตุปริปันโนตุปริปันละก็ซอเล่จินโหยเตถุตุโตดิอิมะละเมยดวาวุนีอิงาพยาธิตะบาวุนีตาตะลาโดไนคาถันท่องอะเตียยะยะမြတ်စွာဘုရားလမ်းညွှန်ချက်ကိုရိုရိုင်းလျှောက်လာတဲ့လမ်းကိုပြဒီထဲမှာသာဝကဟာ
没没有找到干的多的啊这一年的都比多了。培养路啊过路看了那外头呢啊现在那现在这个没路。如果看了跑远路的户内离我多钱的地啊。我这看了就来看上路的户内离我多钱啊。人家看了离我多钱啊。等他来看了离我多钱啊。我年来看了离我多钱啊。你说叫做看了那外头我地了。啊这一年没没有的。不给你找个骗呢最近嘛的时候跑边我的哭然后雷巴洛西亚的最近高山套瓦地亚亚套瓦地亚亚的把那时候这个他哭的套瓦地亚亚的时候我的把你没干你不知道啊他这么的那卡不哭哭那位套瓦地亚亚的不哭啊他的不哭的啊这卡不哭的他套瓦地亚乌罗庙不知道我当地人那是被人家来我现在别报一说的话。啊他怎么去再说你天嘛如果说呀我别让他跑遍了是吧现在做呢他你怎么样你说这男女结果记不得。如果我阿伯人家能跳理解吗这不能理解。多大把你买多大把你铺那个人买那个人铺那个人买那个人铺啊他怎么买可能有些宝宝。好了，好了，阿里巴巴没有人年呢，没得了，不帮我跑边的时候，没有木，阿伯人家在说啥的，阿伯人家在，突突恰恰翻翻来呢，别别当阿伯我们说的，年幼们说的，别阿姨才帮，好了，好了，哎，你跑边的户嘛，哪有个阿罗的户的，咱们木无人拿出来，那你要累了的不过来呗，哎，你路，累了多钱呢？啊把你地方的时候都来外地套啊里也是爸爸。等一下看他修着不过来呗地带。等一下看他修着不过来地带。五年来看他修着不过来地带。再说老头子如果看他修着不知道你明明修的这样没掉。啊被人家这一年这样给他看那个理解。他的不是骂的话不是上周也哎呀好说要说别带着。上面就旁边的路。累的啊累啊啥比较他阿拉拉乌巴的干那多大把的没个枪这一天我问我的谁要问我的但是因为我比较没有三个比较的他打我累的话我说打路啊太会叫过那你谁要问我的谁要比较没没有力啊古人年幼的啊你们后面偏家吧这样古人古看了细的啊细有古古人利用他卡的个鸡他卡的个鸡他卡的个鸡阿伯人家就说这个人阿伯人地位跑边来的我的苦跑边来的我牛家来的对学完的对跑边来的对不过来对跑边来的因为女人的上面对待对待对待他们自己理解的那些人跑边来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 好吧好好好上面有自己的地位他的地位那么他没有那么的心叫做他理解的要那对的这可以跑不了你了啊你呀啊什么面了一样了那些人那对的啊这个又跑不了呗那不过那一个那女的啊这个又跑不了你这老家里面了有几件这都是罢了大姑他看了个雷金湖那我看他修的一个那对的这个又没人没在这跑不了这里啊妈没有女人来住的这个跑不了你的老家里啊后悔这里路呢这新的这种他看这个累了你看用这样看的我说啊你看来的我这样哎呦如帮阿伯娘这路跑不了这个地比也下比着地方的如帮人你比他呀跑不了他看这个住了你跑不了这里这里的他没有一个的我路我从来没去这里到时候你们也帮你老外路为啥呀你不把多少那些路拉路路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 都要没在中啊我去到了谁啊我在这样的我家里是老板的了是吧
ถ้าลูกยังหัวบ่าเราก็อดมาเพราะเราอายุสักเท่าไหร่ที่พิลล่าเนี่ยสมมติอ่ะเมียเนี่ยเมียเนี่ยอายุประมาณตีวิโรเท่าไหร่ก็ไม่ได้เอ้ายอมยังขนาดมาชุดยี่เอเช่าอยู่อันนี้เสียงเนี่ยปูนเนี่ยเนี่ยพ่อเนี่ยพ่อเนี่ยพ่อเนี่ยอายุดีรู้จักเนี่ยเด็กเสียตัวเราเสียตะคุ่มบ่าอายุเราคิดเลยรู้ว่าไปซะ อายุน้องคิดเลยรู้ว่ามาคิดได้กี่ซะอายุมาตีวิโรตีวิโรกี่ลิตรเสียงเสียสมัยก่อนนั่นไงเด็กสภาวะเดียวถ้ากระดาษดูเลยพ่อเงินอายุเลยถ้ากระดาษดูเลยสภาวะมาเจออะไรอายุเลยถ้ากระดาษดูเลยเนี่ยเด็กเสียตัวเราจะมาป่าเลยสภาวะอยู่เลยถ้ากูว่ามันเนี่ยเลยหูมาดูเราหูมาดินเนี่ยเด็กเสียมาชีวิตดูพี่อ๋อหนึ่งจุดเนี่ยเราไม่เข้าสภาวะเดียวกูว่ากี่ลิตรเสียงคนไม่อะไรเลยหูเปล่านั่นไงเด็กแต่ว่าพ่อเงินเลยตัวเด็กกูขนาดสี่เดือน
ကွာအဲ့ဒီဥစ္စာမိမိသိတော့ဒါကလည်းနောက်ထသိတော့ပါအသိအဆင့်ကမြင့်မြတ်လာအဲ့ဒီကနေပြီးအဘိညာဆိုတဲ့အထူးသိတယ်ဆိုရောက်သွားတယ်တကယ်သိတယ်ဆိုရောက်သွားတယ်ဉာဏ်လက်ခံယုံကြည်တဲ့ဒီဖြစ်အောင်သွားမယ်အဲ့တော့နေပြည်တော်ကဥဒါကတော်ရမှုကျင်းတဲ့အနည်းနိရောဓချုပ်ပြတ်မှုသဘောတရားအဲ့ဒီလိုဖြစ်အောင်ပရိပန္နောလေ့ကျင့်ပါတဲ့မြတ်စွာဘုရားလေ့ကျင့်မှဆိုဒါလည်းတော်ရပြန်မဟုတ်ဘူးနှစ်သက်ပြန်မဟုတ်ဘူးဘာဘူးရာဘူးနဲ့အဲ့လိုလောက်ရလားဆိုမလောက်ရကိုယ်တောင်းရသိရတဲ့တရားကထက်ခါတက်ခါသိပြီထက်ခါတက်ခါသိပြီညင်းဝဲစရာဖြစ်တာမဖြစ်တာကိုတို့သိတဲ့ပုဂ္ဂိုလ်ဟိုလောကမှာပေါ့ဗျာတခုခုကိုကြိုက်တဲ့အစားအစာတခုဟာဒီဥစ္စာတော့ကောင်းတယ်ကွာဆွဲထားလို့ဆက်ပါဦးထက်ချက်ဆောင်ပါချက်ကောင်းလေဒါနောက်ထပ်ချက်ဆောင်ပါဘွာလင်းလားကလောက်ကြတော့ကိုယ်အရင်ကလောကဖြစ်တဲ့စားကြအောင်နည်းနည်းညင်းဝင်မစားကြအောင်ဖြစ်လာနေပြင်းလာဖြစ်လာအာယုံကဒါပဲနှလုံးသွင်းရထက်ခါတကစားရတဲ့အတွက်ဤလာမစားကြအောင်ဖြစ်လာခန္ဓာကိုယ်ကပြတ်ဆုံးပြန်အဲ့ဒါပုရုဇံလို့သဘောကိုချီလို့ထက်ခါတကတိသက္ကရကပြီးပြီးမသိရမတရားမသိကြုံဖြစ်လာမကြည့်ကြုံဖြစ်လာအာယုံဒီသုံးမဲ့ပြတွေ့တာပြကောင်းတဲ့အာယုံမဟုတ်ဘူးမဟုတ်တော့ဘလူကမှတုံးဖယ်နေရတာမဟုတ်ဘူးသူ့စိတ်ကမကြည့်ကြုံဖြစ်လာတော့တွင်အဲ့လိုဖြစ်လာတဲ့အချိန်ကနိဗ္ဗာန်ဖြစ်တယ်လို့ညီဝေတယ်လို့မှတ်ပါဟုတ်လားမှန်ပါရဲ့အဲ့ဒါကိုရက်မပြတ်နဲ့မရဘူးညီဝေတယ်မဟုတ်တဲ့ဥစ္စာထပ်ခါတက်ကကြည့်နေရတာကဒီခန္ဓာကိုယ်မှာနိဗ္ဗာန်တော့ကဝိရဂါရဆိုတာရှိတယ်တက်တက်ပြီးပြီးဝိရဂါတွေ့တော်မူပြင်လာတယ်။ဟောဟုတ်လားမှန်ပါရဲ့ဗျာ။ကိုကတွေ့တော်ပြမရှိဘူးရွတ်နေရတာမဟုတ်ညံမွားတာတော့ဒါတွေဟာဟော။အဲဆရာတို့အဲ့ဒါအလုတ်ကိုဒီကဗဇက်နဲ့ပြောနေရတာအတော်တော်ဝတ်ကြပြီ။လို့ဗဇက်နဲ့မပြောလည်းရောက်မယ်။ညံတော့ဒီတိုင်းသွားတာ။ညံသွားတဲ့အတိုင်းကိုဒီလိုဖြစ်အောင်ဘယ်လိုလုပ်မလဲဆိုဘယ်လိုမှမလုပ်နဲ့။ယောဂီတွေမြတ်စွာဘုရားအင်တန်ဒီဥစ္စာကလက်ညှိုးချက်ပေးထားတဲ့ဥစ္စာကိုအဲ့လားတိကျတယ်ကိစ္စ။ယောဂီတိခန္ဓာသဘောကိုလေ့တာကခန္ဓာကြောင့်သိဖို့လေ့တာ။ခန္ဓာကြောင့်သိတဲ့ဆက်သည်ဘယ်လောက်ထိသိရမလဲ။ယဟနာဖြစ်တဲ့ဒီတိသိ။နောက်ဆုံးဟုတ်လား။မှန်ပါရဲ့ဗျာ။ကျောင်းအရဏတုတ်တို့ဘာလို့မှရှုအရဏတုတ်ညွှန်လိုက်တော့ဖတ်ကြည့်လိုက်။ဒီခန္ဓာတွေလို့ရှုတာ။နောက်တိလဝန္တတုတ်တို့ဘာလို့မှတွေ့နိုင်တယ်။နောက်တုတဝန္တတုတ်ကျတာတွေ့နိုင်တယ်။哦ยะหานะဖြစ်လဲပဲဒီပြီးပြောင်းလဲရှုရတာဘုခန္ဓာကိုကြည့်တာပဲခန္ဓာကမှာအနုစိတ်ပြီးသွားတာအဲ့ဒီလိုတကယ်ကျတော့ခန္ဓာကမှာဝှရှုရတဲ့ရူပခန္ဓာတစ်ခုပဲဒါတော့ကသူ့သဘောကုတ်အောင်ဟိုကမသိနိုင်ဘူးမကုတ်ဘူးအဲ့ဒါဣမတမေဓမ္မဝိနည်းခါတာဘောဓပတိမက်ကိုမရောက်သေးဘူးဒီသဘောတရားကြီးအမှန်ပါလားလို့စိတ်ချယုံကြည်ရတာ ਨੇ အဲ့ဒီရတဲ့အခိုက်အတန့်ဣမတမေဓမ္မဝိနည်းဒီမြတ်စွာဘုရားသာကလာတော့မကားတာထောက်ရတယ်ရပါဟုတ်ပါပါဗျာကျွန်တော်သက်ကြောင်ကလမ်းဥပါလိတော်မှာနတ်သားတယောက်ကရှောက်မြတ်စွာဘုရားအပရိသေအလလံမေကောဃံမေနိဒရတိမြတ်စွာဘုရားအပြောကျေတဲ့ပင်လေသမုဒ္ဒရာထဲမှာသင်္ဘောပြက်လို့ရင်နစ်တဲ့ပုဂ္ဂိုလ်အဲ့ဒီပုဂ္ဂိုလ်ဟာတခါတည်းပင်လေနစ်တော့ထောက်ရတယ်မရအဲ့တော့သံဃာလည်းပဲဒီလိုဩဃလေးပြသံဃာအဲ့နဲ့ net ကျေတယ်ကိလားကူးမြုပ်ဖို့လို့ကြိုးစားတယ်ပြောပြရအဲ့ဒါကူးမြုပ်ဖြစ်တဲ့ပုဂ္ဂိုလ်ကအဲ့ဒီနေရာပင်လယ်သမုဒ္ဒရာလိုဖြစ်နေတော့ထောက်ရတယ်မယ
အဲ့တော့တပည့်တော်တို့မြင်တဲ့အမြင်တော့အာလုံးတန်တရာလေလာတဲ့ပုဂ္ဂိုလ်ရာပြင်လေတဲ့သင်းမပြတ်တယ်လူလူပဲသင်ရနည်းကထောက်ရတရားဥမရဘူးနဂါရှောက်ဘယ်လိုပုဂ္ဂိုလ်မြတ်ထောက်ရတရားရောက်လဲဗျာကျွန်မြတ်စွာဘုရားအပရိသေအနလံဘိဆိုရကလျာမရှိထောက်စရာမိစရာမရှိတဲ့ပြင်လေသမှုတော်နဲ့ကျေတဲ့နေရာမျိုးမှာသင်ခေါ်ခံပြီးနေတယ်သိခါပုဂ္ဂိုလ်တို့ဒီထောက်ရတရားရ ဩဃာလေးပြတံသရာမှာဘုမြတ်ဘုရားတော်နေတဲ့ယောဂီကြီးသိခာပုဂ္ဂိုလ်အနေရောက်ရှိပါသံသရာခီးတလျှောက်လုံးနေမှာသွားတဲ့လမ်းမှာထောက်ပါတရားရတာသိခာပုဂ္ဂိုလ်ကလည်းထောက်ပါတရားရအသိခာပုဂ္ဂိုလ်ဆိုရဟန္တာကြတော့ဟောကားရပါမိမိတို့တရားအားထုတ်ကြရသိခာအနေနဲ့အားထုတ်နောက်လို့ဆိုတော့ပရမတ်ကိုသိမှပုရုဇံနေကနေပြီးတော့ထွက်ပြီးတော့အရိယာနေတဲ့ဦးခြီးလန်းပြင်လာ ဟုတ်ပြန်တဲ့သဘောအရိယာတို့အမြဲတမ်းသိရတဲ့သဘောတရားတွေကိုကသတိထားပြီးတော့ခန္ဓာကိုယ်မှာရှုတုံးကြည့်တုံးသိတဲ့အချိန်အဲ့ဒါအရိယာနေပါတော့အမြဲတည်သွားတဲ့အသိသို့တော့ကသူ့အခြေကြမှာတခါတည်းသတိထားပြီးတော့မနှဲရှုနေရတဲ့ကိစ္စမှန်ပါရဲ့ဗျာကိုရောက်ဖို့လို့စပြီးတော့လေ့ကျင့်ရတဲ့ကိစ္စမျိုးရောက်ပြီးဆိုတော့ကလေ့ကျင့်မှုဘယ်လိုလုပ်ထားလဲလောက်ကလေ့ကနေသွားတာဟုတ်ပါလားမှန်ပါရဲ့
干没要回，二爷没工没要回，第一顿嘛，我这个没费这个说话了，我这个没费这个事业的，阿姑姐他话的也的不够，白不够有来，我这个没费你这个的给我没费不够，这里没免费，第一年的事业没出的不够啊，他话的也要八六不来，要这样用来，如八阿伯家的，他别来做八年不是，二爷没费这个路，这个你这老大最多，他话的也要。那我报价没听呢？阿姑姐的挨了不叫阿姑姐，你们都这多这样，就那看那家呀，污染那了地了，都看那地上来了。古巴我站在那什么？看那家呀，地了，说啥都不要。他要来北站上边来看那呢，都得拿我皮嘛，不领你们皮嘛。伢子我非要看那么污，北站上边来看那，就那看那家的，就那看那南疆那多，他俺非要去。没有拿来，有那看那有啥，有那看那多少拉多，不要去的，你要去的，好了。我拿的多了，看那多。拿来的。哎，看那多嘞，那多满意。他说不要去的，年多下来不鼓动嘛，不认识嘛，比不了他的。我说这一个年多的，现在不鼓的，就是不过估计啊，多少钱现在？现在我来多，他话的也要嘛，家里也这么朋友没有？没有。俺俺都八十了，家里太没生产了，晓得吧？咱们有的就是表了，都没俺一点都偏了。这些阿姑都没伢的给啥表了，没伢的给啥，后辈啥表了？阿姑伢的给啥表钱了？一家那么，他话的伢伢的，没不来帮我家的，这烂的，一家那么，这里边了，晓得吧？那哪有钱？六年前帮咱们都生活了，啊，谁不敢说有收入过？俺老婆干说，都没表呢，都还。有超人学过，好了。第六位，第一怎么的呀？一个那么，那帮老婆只讲你都可以。这里不像老外说，这里不像老外老外，那帮老婆这边那么许多。像这个啦，这里那边，那对着把超的又要把超打上吧，那那么许多。就那那么许多出来呀，第一啊，老外说路艰难，哎，咱那地老爸爸娘娘地那么多啊，我就问那多呗，打了多少？都是那个妹妹，最好最好嘛，阿姑家了，爸嘞，这边那边还是啥嘞？这爸爸家家里呀，谁天把多比着？哎呦，你那要钱嘛要？看那个怎么的呀？跑边边来别死了咯，没人家么的呀？俺们这边来跑边这别死不着，最好最好保外的呀，都是咋地呀么的呀？不然说都有那看那些娃娃乱讲喂，哎呀，我估计娃娃乱讲。都给啥八来路最要理解他的五百来路别路理解他的都八出来的路还比较好再说明明说你没有过来他睡下来没有理路他纪念回来他有那看来老手嘛抽标对标的是一体中对哎你怎么如八阿本家的如八路的阿本家的他给我有那看来的好像将来别是你的白路
ပြစ်စည်းပြီးတော့နှိမ့်ဆက်နေတဲ့သဘောလို့အပိုင်သိသွားရဲ့တဲတွေကနေပြီးတော့ဒီမှာသမီးဓမ္မဝိနည်းခါရမြတ်စွာဘုရားသာသနာ့နဲ့တွေ့တဲ့အတွက်သံသရာခီးမှာ900ဝတ္တရားရပြီဆိုတော့သာမှတ်ပါတယ်။တောင်းဆရာတို့တိုက်တွန်းတယ်။အပြင်းအနေနဲ့သံမင်းကကြားရင်တော့သစ္စာတရားသွားပြီးတရားထုတ်တော့ဖောက်ပြန်လာပြီပြောတာပဲ။ဒါလောက်နဲ့မဟုတ်ပါဘူး။မဟုတ်ပါဘူး။သဘောတရားညံရောက်ဖို့လိုတယ်။ဆရာယောဂီတွေကအကုန်လုံးဆရာတောင်းမခံနိုင်ဘူး။ဒါသိပါတယ်လို့တော်တော်လေးပြောရင်တော့လေဖောက်ပြန်လို့ဆိုမိုးမုံတော့ဟုတ်လားညာလေးမှာကိုပိုင်ဘလောက်အသိညာတခါတည်းနဲ့သဘောပေါက်သွားတယ်ဆိုကိုယ်တိုင်မှသိပါတယ်မှန်ပါဗျာအဲဒီအဲ့လိုသိဖို့အတွက်မလို့ဆင်ကညာနေတရားဆက်ဟုတ်လားပြောနိုင်အောင်ပြောနိုင်တာလေသူများပြောတဲ့ဥစ္စာနှုတ်ကနေလိုက်ပြောဖို့မဟုတ်ဘူးကိုညာနဲ့ကိုဘလောက်သဘောပေါက်လဲအဲကိုသဘောပေါက်တာကိုယ့်ရဲ့ထောက်ရတရားနော်အဲ့တော့ကိုယ်အတွက်ကိုအကျိုးရှိတာဘလူကစစ်စစ်မစစ်စစ်ဘလူကမေးမေးမမေးမေးကိုကကိုစိတ်ချလောက်တဲ့အနေကြောင့်တော့ကိုလက်ချင်လက်ချင်မှုကိစ္စဒီမှာရူပအပညာသိတခုလဲကြည့်ဟာဖောက်ပြန်တဲ့သဘောဒီတကယ်ကိုဖောက်ပြန်ပြောင်းလဲမငြိမ်မသက်လို့ဒီခန္ဓာတည်းလို့ရိုးရှားပြောင်းလဲပြည့်စည်နေပါလားလုံးဝဒီခန္ဓာပေါ်မှာတွေ့ရမှုတွေသာမှုတွေကမစစ်စမ်းနဲ့သူ့ဟာလည်းသူကွာလားညာလာပိုင်းညာကဖြတ်တကိစားညာကခန္ဓာရဲ့ဖောက်ပြန်တဲ့သဘောအပိုင်မသိရဲ့ရုပ်သာတွေမပြတ်ပါဘူးမပြတ်ပါဘူးလူဖြတ်လို့ရတာကညာဖြတ်မှရတယ်ကိစားကိုပြတ်နေတော့လေ့ကျင့်ပါလို့ခန္ဓာပြပြီးနေရွာကနေမွားကနေရှိနေတဲ့သုံးနေမိမိတို့ထင်တဲ့အတ္တဒိဋ္ဌိအနေနဲ့ခိုင်မာတယ်လို့မမှတ်နဲ့တော့ငါတော့ဟုတ်လို့ပြောင်းလဲပြစ်စည်းနေပါတယ်လို့ခန္ဓာပြခန္ဓာပြတဲ့တိုက်ကသိဘောဖောက်ပြန်နေသရဲပြောင်းလဲပြစ်စည်းနေသရဲလို့ရှုရကြည့်တဲ့အသေးခတ်တဲ့ယောဂီကအဲ့ဒါကိုသိသွား။အဲ့တော့ဖောက်ပြန်မှုအမှန်တရားကိုသိသွားဆိုဖောက်ပြန်တဲ့အမှန်တရားကတော့သူဖောက်ပြန်ပြောင်းလဲနေကြောင်းကိုပြရတယ်။အဲ့ဒီအကိုကသိပြန်ဖြစ်အောင်ညာမှန်ပြအောင်ကအဲ့ဒီသဘောတရားကိုညာနဲ့မှရောက်လာပြီးတော့တကယ်ကိုဖောက်ပြန်နေတာအမှန်ပဲဆိုတော့ဥစားခန္ဓာရဲ့ပင်ရထဘူတာဖောက်ပြန်တဲ့သဘောဝတရားဒီရထဘူတာပင်ကိုအမှန်ပင်ကိုအမှန်ဟာကိုညာနဲ့ကိုရောက်လာပြီးတော့ဖြစ်တယ်ဆိုရင်စိတ်ထားလက်ချက်ဒါဒီခန္ဓာသဘောတရားဥမသမီးဓမ္မဝုဒ္ဓီခန္ဓာမဲ့ထောက်ရတယ်ရောက်အဲ့ဒီရအောင်အားထုတ်ကြတာသူများမေးမှစစ်မှပြောတတ်မှဖြစ်တာမဟုတ်ဘူးကိုနဲ့ကိုခန္ဓာနဲ့သဘောတရားကိုကိုသိနေဒီခန္ဓာဒီဘယ်လိုမှတွေ့ရစရာမကောင်းတဲ့ညှိဝေစရာသဘောတရားတွေပဲဘာတွေလဲတကြွရတလှုပ်တရှိန်စသည်ပဲပြောင်းလဲဖောက်ပြန်နေတဲ့သဘောတရားကိုကတွေ့ရစရာလူချင်းစရာတတ်မဲ့စရာမပါတဲ့သဘောမေးမနေရဘူးစိတ်ကအလိုလိုမကြည့်ချင်လို့ဖြစ်တာအလိုလိုမလိုချင်တဲ့စိတ်ကြီးဖြစ်လာတယ်။အဲ့ဒါကသူကသူ့ဉာဏ်နဲ့သူ့ကိစ္စကိုဖြတ်တဲ့ကိစ္စ။အဲ့လိုဖြတ်တဲ့ကိစ္စကိုကသူဖြတ်ပါလားဗာလားညာလားကိုယ်အလုံးမဟုတ်ဘူးအဲ့ဒါလည်းပဲ။ဖြတ်တယ်ညာ။ကိုရှုတာခန္ဓာကြောင့်ကိုသိတာပဲရှိတယ်။ဖောက်ပြန်တယ်ဖောက်ပြန်တယ်ဖောက်ပြန်တယ်။ကိုကရင့်တော့အသိညာတော့ခန္ဓာမှာသဘောပေါက်တော့နောက်ကဉာဏ်ကနေသက်ဆိုင်တဲ့ကိစ္စတော့ဖြတ်ပြီ။မှန်ပါတယ်ဗျာ။ကိုကဉာဏ်များသိလေဉာဏ်ကဉာဏ်များဖြတ်နိုင်တယ်။ကိုကလေ့ကျင့်ပြီးတော့ဉာဏ်အားရှိအောင်လေ့ကျင့်ပြီးတဲ့ကိစ္စ။မှန်ပါတယ်လေ့ကျင့်ရတယ်လည်းတခြားတစ်ပါးမဟုတ်ဘူးလုံးပြန်ဖန်ပြီးယူရတာမဟုတ်ဘူးခန္ဓာရဲ့ပင်ကိုအရှိကိုရှိတဲ့အတိုင်းဘုလို့ဆိုခန္ဓာရှိတဲ့အရှိကိုပါမသူကမပြောင်းမလဲတဲ့သဘောဝတရားအမှန်ဒါကခေပါတောင်မျိုးဖောက်ဖို့ဆောင်ဖို့ဤုံတော့ဒါညာလက်ဆိုင်ဆရာတို့ဆောင်ဖို့နိဗ္ဗာန်ကိုပို့တာဒီခန္ဓာကနေပြီးတော့ယုံနာနှစ်ပါးကနေပြီးတော့ပို့တာယုံနာနှစ်ပါးပို့တာသူ့ဟာသူနဲ့သူကမပို့ဘူးသူ့ကိုလိမ့်လာလေ့ကျင့်တဲ့ပုဂ္ဂိုလ်ကငါရဲ့အဖြစ်တည်းကိုမင်းထိတ်ထဲမှာရောက်ရင်မင်းနိဗ္ဗာန်ရောက်တော်ကြတော့ခန္ဓာရဲ့ပင်ကိုအရှိသဘောတရားကိုစိတ်ထဲအသိဉာဏ်နဲ့ရောက်အောင်ကိုတကယ်ဖောက်ပြန်နေပါတကယ်ဖောက်ပြန်နေတဲ့သဘောကလို့လူအဲနိုင်တော့ဘေးရောဒီလောက်ဖောက်ပြန်တာတော့မရှိဘူးဖောက်ပြန်ပြောင်းလဲတဲ့သဘောတရားလို့လူခန္ဓာကဘာမှမရှိဘူးလို့အဲဒီလောက်သိအောင်လက်ခံယုံကြည်မှုရအောင်အပြတ်သိအောင်လေ့ကျင့်ဖောက်ပြန်မှုကိုပိုင်နိုင်တယ်လို့ခေါ်တယ်ဖြစ်လာလို့ဒီသဘောတရားကြီးဒါမငြိမ်မသက်နဲ့ရွေးချပြောင်းလဲပြည့်စည်တာပဲသိရင်သူ့ထောက်ပံ့တဲ့သဘောတရားလည်းပဲမငြိမ်မသက်ပြောင်းလဲပြည့်စည်တဲ့သဘောရူပနိရောဓအာပညာသိအဲ့ဒီထောက်ပြန်နေတဲ့သဘောတရားဒုက္ခထောက်ပြန်မှုဖန်တီးပေးတဲ့ဒုက္ခသဘောတရားဒီနှစ်ခုမရှိတဲ့ဥစ္စာရောတတဝိပဒနာအတိလဝိရာကနိရောဓောတွေ့တာမှုကင်းလာရင်နိရောဓဆိုတဲ့ဥစ္စာရောက်လာအဲ့ဒီရောက်လာခန္ဓာရဲ့သဘောတရားဒီအမှန်သိအောင်လေ့ကျင့်တဲ့သံဃာတိညံမဲ့ပင်ညံသစ္စာ၄ပါးတစ်ခါတည်းပါပါတယ်ဆိုတော့လည်းပဲသစ္စာ၄ပါးပါလို့သစ္စာ၄ပါးသိသွားလို့ဘူပါဆိုတော့ဖောက်ပြန်မှုတစ်ခုမှသစ္စာ၄ပါးဟုတ်လားရူပံဒုက္ခသစ္စာရူပသမှုရိယသမှုရိယသစ္စာရူပနိရောဓံနိရောဓသစ္စာ
ரூபாண்டி இருவரை காமிண்டி பிரிவுறான் மெகாதீஷன் தபோடியா நீ பாவோரா சரிப்பா போட கீசா சரி தபோடியா லீவ் பாடே உதுருவே மாடிகா லோகியா மெகு லோகோடா மெகு மயோக்கே லேச்சியன் தரிபுதா மெ சொல்ற அரி ஞானே சருணா லேவா உண்டு அரியா தேசம் அரியா தேசா ரூ அதிக டாட்டா கதை யோக பரமாட்டி டோபா தேசா பியா உபா உபியா பியா பேசி நீ ராவே லீயே சருணா லேவா உண்டு அரியா தேசம் அரியா தேசா ரூ அதிக டாட்டா தி தி பி பியா எதிரோ தி லாய் எரி பொகு தி அப்பா ஏது அப்பே லே பொங்கு நே அப்பா அப்பா பாடி கோசா கிஷிங்க மட்டை தி லோ ဘောဓဘာနာဘုရားသောတာပန်နေဘုံနေဘဘဝတိကောသဖြစ်ခြင်းကထိုက်ဒီလိကောခေါ်တိဖြီဤတကတိကောဂတိမြဲတဲ့ပုဂ္ဂိုလ်ရဲ့လို့ဝုဒ္ဒံတဂရာစွာတဂရာရှာစွာဤဂရိဗံအလုအားထုတ်နေတော့ဖောက်ပြံမှုသဘောတရားကိုဒုက္ခလို့သိမယ်ဖောက်ပြံမှုတွေချုပ်တော့နေရောလို့သိမယ်ဖောက်ပြံမှုတွေချုပ်တော့မဲကလို့သိမယ်အမှန်တရားသစ္စာ၄ပါးတကယ်လောကုတ္တရာမဉ္ဇဏ်နဲ့သိသွားရင်အရိယသောတာပန်ဖြစ်သွားအဲ့ဒီလိုမဟုတ်သေးဘဲနဲ့လောကီရှင်တို့ကညာနေတာလောကီတတိပ္ပံအာထုတ်တုံသိတဲ့အသည့်ကြောင့်အဲ့ဒီပုဂ္ဂိုလ်ကအပယေသူအဘဘုဂဝတိကောအပယ်၄ပါးမှာဖြစ်ဖို့မကောင်းတော့ဒါပေမဲ့သောတာပန်ဖြစ်ပလားဆိုသောတာပန်ဘုံဉာဏ်ဘဘဝတိကောသောတာပန်ဖြစ်ဖို့ထိုင်နေပြီအဲ့ဒါကြောင့်ဤတက္ကတိကိုဂတိမြဲတယ်ဆိုလိုတဲ့အဓိပ္ပာယ်ကအဲ့ဒါလောက်သိတဲ့ပုဂ္ဂိုလ်ကအပယေသူအဘဘဝတိကောအပယ်၄ပါးနဲ့ဖြစ်ခြင်းကမထိုင်အပယ်၄ပါးဒါပဲဖြစ်ခြင်းကထိုက်တာဘလို့လဲဘုရုသာဟုတ်ကဲ့မှန်ပါရဲ့ဘုရုသနာကတိနာမအာနိပါဒဘုရုသံတို့ဂတိရစိတ်မချအောင်အပယ်လေးရောသွားတတ်ပမတ္တသသနာမဂတိမထားလို့မေ့လျော့တဲ့ပုဂ္ဂိုလ်တို့အားဆက်တော်အပယ်ဟာအပယ်လေးကုန်လို့ဒီသက္ကရေရသည်လားကိုယ်အိမ်အတိုင်းပဲဆိုဘုရုသံသွားတဲ့နေရာအဲ့တော့ဒီလိုသိတယ်တဲ့ဖောက်ပြန်တဲ့သောပရမတ်ကိုအပိုင်နဲ့သိသွားတဲ့ပုဂ္ဂိုလ်ကပုရုဇာအသိမဟုတ်တော့ဘူးပုရုဇာဉာဏ်မဟုတ်တော့ဘူးပုရုဇာသွားတဲ့အပင်လေးပုံမှာဖြစ်ခြင်းကမထိုက်သေးလို့ဒါမာရီကဆုံးပြတ်အဲ့လိုဖြစ်တဲ့အတွက်ဆရာတို့ကဒါတွေလေ့လာပြီးတော့ပရမတ်ဆိုတဲ့သဘောတရားဖျားပွင့်မှရတယ်ဆိုတာဒီပရောကမများဘူးရုပ်တရားနာမ်တရားဖောက်ပြန်မှုသိမှုလက်ခုကိုတစ်ခုခုတိုင်သွားရရတယ်ကိစ္စဖျားမပွင့်နဲ့သာသနာ့ဘမှာယုံနာခန္ဓာတွေကရတယ်ဖောက်ပြန်မှုလည်းလို့ရုပ်ခန္ဓာကိုမသိဘူးသိမှုလည်းလို့နာခန္ဓာကိုမသိဘူးမသိတော့တယ်မရမြတ်စွာဘုရားလက်ထက်ကြတော့ဒါတွေသိလာသိလာတယ်ဆိုတော့လွတ်မြောက်ဆုံးသွားတယ်လွတ်မြောက်ဆုံးသွားတဲ့အလို့ကိုမိမိတို့လေ့လာလေ့ကျင့်အားထုတ်တယ်တွဲလွတ်မြောက်တဲ့ကိစ္စနီးလားဝီးလားခိုင်မာလားအားနေလားကိုယ့်ဟာကိုယ်လေ့ကျင့်နေညာမှာရှိတယ်ဟုတ်လားမှန်ပါရဲ့ဗျာအဲမိမိတို့သိဖို့ကိစ္စတော့ဒါပဲသတိပုဂ္ဂိစ္စကိုအခိုင်အမာသိအောင်ကခုနပြောတဲ့အတိုင်းသတိကိုသိတဲ့ပုဂ္ဂိုလ်ကြီးရဲ့အပယ်လေးပါးမှာဖြစ်ခြင်းကမထိုင်အပယ်လေးပါးဒီပုရုဇာဖြစ်တဲ့အတွက်ပုရုဇာသိမဟုတ်တဲ့အရိယာသိအဲ့ဒီအမိခိုင်မြဲကိုယ့်ဒီမှာဒီအသိမြဲနေဒီမှာကလာလို့ဘယ်အပယ်လေးပါးမှမကြောက်မြဲအောင်ဘယ်နဲ့လုပ်မလဲကိုယ်ခန္ဓာရှိတဲ့ဒီကိုကိုသိနေတယ်လို့ရတယ်သိနေတိုင်းဒီကြာကြာသိလေနောက်ထပ်သိလေပုံပုံပြီးတော့ခိုင်မြဲမှုရတယ်နောက်ထပ်သိလေယုံကြည်မှုရတယ်ဖြစ်လာမဖြစ်တဲ့အတွက်ဒီသောက်ရမိမိတို့ခန္ဓာရဲ့ဖောက်ပြန်မှုသဘောတရားကိုဘယ်လိုတိတိရတယ်ဘယ်လိုသိသိရတယ်သဘောတရားကိုငါတို့သိနိုင်တော့တော့ငါအတွက်စိတ်ချရတယ်အားကိုးကြပါပဲလို့သဘောပေါက်တော့စူးစမ်းအားထုတ်ကြပါဦး